ሰኒ ዕላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ ምን እሊ እንዴ አትሌኮ እግል ዮም 12 ማርስ ሰነት 2025 ዱሉይ ለሀለ አክባር፣ ከሰልፍ አርእስ አክባር። አቅሊም ጋሽ ባርካ፣ ቅዘ ለበ ነብረ ዲብ ኩሉ ወእግል ኩሉ እግል ትትባጻሕ መሕበር ጎማት ገብእ። እት ምዴርየት ሀይኮተ ውርስ ዓዳት ወአክቤሁ ለከስስ እጅትማዕ ገብአ። እማት ቀደም ዕምስናሀን ቴለል ዓፍየተን እግል ልድለያ ምክር ትትሀየበን። ህንድ ወእትሓድ አውሮፓ እትፋቅ ሕር ትጃረት እግል ልፈርሞ ልትፋሀሞ። ሕኩመት ናይጄርያ እቅትሳደ እግል ትወቅል ትትጻገም ህሌት። ዲብ ኮሎምብያ እብ ተርቅ ወሀራአት ምድር ከሳር ጀሬ። ምን አርእስ አክባር ዲብ ተፋሲሉ። ቅዘ ለበ ሙነት እግል ኩሉ ወዲብ ኩሉ ለትብል እስትራተጅየት ውዛረት ሐርስ እግል ትትዐወት ዲብ ንኡሽ ወንዙም ሐርስ ዓይላት፣ እት ነኣይሽ ወምግባይ ሐርስ ትጃረት ክምሰልሁመ ንኢሽ ወእተይ ሰኒ ለተህይብ ገርሀት አው ዳርቀ እቱ ለአተንከበ በራምጅ እግል ልትነሰር፣ ዲብ 13 ምዴርያት ጋሽ ባርካ መሕበር ጎማት ገብአ። ዲብላ ናይ መሕበር መሻረከት ሸባብ ወአዋልድ አንሳት እንዴ ረከዘ ምን ክፍለት ወርሕ ፌብርዋሪ ለገብአ መሕበር ጎማት ምን ሰነት 2024 እስክ 2028 ለልትመደድ እስትራተጅያይ ኤታን እግል ልትዐወት፣ ቀደም እላ እበን እበናቢን ትገብእ ለጸንሐት ዐማር ሐርስ፣ እብ ገበይ ንዝም እግል ትግበእ ለትሰደ መዓወነት ስላስየት ናይ መሕበር ወጠን አዋልድ አንሳት፣ መሕበር ሸባብ ወደረሰ ኤረትርያ ወውዛረት ሐርስ ለልተረድ እቡ መምሬሕ ለተሀየበ ወትናቀሸ ዲቡ ቱ። ዲብ ፈሬዕ ውዛረት ሐርስ መስኡል ውሕደት ስታቲብ ወእሕሳእያት አሰይድ ተስፋይ ነጋሽ እግል ኤሪና እተ ለሀበየ ሐብሬ፣ ለሀደፍ ፈሀም መጅተመዕ እብ ዓመት ወፈሀም ሸባብ ወአዋልድ አንሳት ህዬ ፍንቱይ እንዴ ትወቀለ፣ ሻባት አንሳት ቅዘ ለበ ሙነት እግል ኩሉ ወዲብ ኩሉ እግል ትትአከድ ዶር ምህም ለለአገድያ እቡ መጃል እግል አጥፍሖት ክምሰልቱ ሸርሐ። ሙደራእለ ምዴርያት እብ ጀህቶም፣ በራምጅ ሕበር ሸባብ ወአንሳት እግል ልትዐወት፣ መስኡሊን እዳራት ደዋይሕ ወሰብ ምህነት ሐርስ ሐዞቶም እግል ለአውፉ ሐበረ። መሻርከት ህዬ ለበርናምጅ እግላ ልተብዕዎ ለዐለው አግቡይ ሐርስ እብ ገበይ ዕልምየት ወእተይ ሰኒ እበ ተህይብ ለልጠወር እቡ መጃል ለለአጣፌሕ ሰበት ቱ፣ መታብዐት ሰኔት እግል ትግበእ እግሉ እንዴ አትፋቀደው፣ ዐማር ሐርስ እግል ልተረድ ለሰዴ አላት ልሳዕ ዲብ እንቱ እግል ልትወጀድ ተሐሰበው ወትፋነው። ዲብ ምዴርየት ሀይኮታ ዶር መጅተማዕ ዲብ ሕፍዘት ወአውረሶት ለኢልተምተም ውርስ ዓዳት እግል ልዕቤ ለሰዴ ወካይል ሸዐብ ወመአሰሳት ሕኩመት፣ ደረሰ ወመስኡሊን ዳሕያት ለሻረከው ዲብ እጅትማዕ ዲብ ዮም 9 ማርስ ገብአ። ዲብ ሰብ መቅደረት ሕፍዘት ውርስ ዓዳት ዲብላ ሐድረዉ ሸሬሕ፣ ዓዳት ዲብ መጅተማዕ ለሀላ አድጋም፣ ለመድ፣ ደያናት፣ ንዛም መንበሮ ወብዕድ ለከምክም ክምሰልቱ ዲብ ወድሖ፣ ዋጅብ ሕፍዝ እንዴ ገብአ ዲቡ ወእንዴ ትወሰቀ ዲብ አጅያል እግል ልትዐዴ ሰበት ወጅቡ፣ ዶር መጅተማዕ እግል ልትወቀል አተንብሀው። መዲር ዓም ቅስም ዓዳት ወርያደት አቅሊም ጋሽ ባርካ አሰይድ እድሪስ ሳልሕ እብ ጀህቱ፣ ለበርናምጅ መሓደራት ናይላ እብ መዓወነት ቅስም ዓዳት ወርያደት ምስል መፎድየት ዓዳት ወርያደት ገብእ ለሀለ ወራታት ሕፍዘት ውርስ ዓዳት ክምሰልቱ እንዴ ሐበረ፣ መጅተማዕ እብ ዓመት ወዐባይ ዐድ ወሰብ መቅደረት ለኢልተምተም ውርስ ዓዳት ህዬ ፍንቱይ እብ ነሻጥ እግል ልሽቀው ዲቡ ትፋነ። መመቅረሓይ ሽቅል ምዴርየት ሀይኮተ አሰይድ ስሌማን መሕሙድ እብ ጀህቱ፣ አክበ ውርስ ዓዳት ፈዛዐት መጅተማዕ ትሩድ ሰበት ጠልብ፣ እብ ቅስም ዓዳት ወርያደት ገብእ ለሀላ ወቀይ እግል ልትዐወት እብ ጅህድ እዳረት ለተትሐዘ ሰዳይት ክምሰል ትገብእ አከደ። ዲብ ደንጎበ መሻርከት እብ ሰብ መቅደረት ለመጃል ለአትቀደመ ሸሬሕ ለጸንሐ እግሎም ፈሀም ለጠውር ክምሰልቱ ዲብ ለሐብሮ፣ ተርጀመት ወጽበጥ ለኢልተምተም ውርስ ዓዳት እግል ልትሐፈዝ እግል ልትነሰእ ለወጅብ ሙባደራት ለከምክም መሓደራት አስክ ዳሕያት ወደገጊት እግል ልትከሬ ትፋነው። ወላድያት ቀደም ዕምስና ሓለት ዓፍየተን እግል ልድለያ ሰብ ምህነት ምክሮም ለሀይቦ። ተፋሲል እሊ ከበር ምን መንሱር ዐስማን እግል ልትቀደም ቱ። እማት ቀደም ዕምስና ሓለት ዓፍየተን እግል ለአምራ፣ እግል አርወሐተን ወእግላ ለልትወለድ ግርዝ ደማነት ሰበት ቡ፣ እግል ልተበዓሁ ሰብ ምህነት ዓፍየት መክሮም። ዲብ ቅስም ውላደት እስብዳልየት ከረን ዶክቶረት ልዋም ተወልዴ ወዶክቶር ዑስማን ዐሊ እግል ኤሪናት ለሀበወ ሐብሬ፣ እማት ቀደም ዕምስና ሓለት ዓፍየተን እብ ዓመት ጅንስ ደመን ወቅያስ ሄሞግሎቢነን ህዬ እብ ፍንቱይ እግል ለአምራ፣ እት ወቅት ዕምስና ልግበእ ወወሊድ እግል ልጅረ ለቀድር መሻክል እግል ልንቀስ ወልትሸነክ ዶር ክም ቡ ወደሐው። ዲብ ወቅቱ መታብዐት ኢውድየት ለትቀረረ እግልከ ደዋ እብ ዓመት ዲብ ተጠውር ክፋላት ግርዝ ወእም ዶር ለቡ ኣይሮን ህዬ እብ ፍንቱይ ኢነሲእ፣ ዋጅበት ገበይ ከሬር ኢመተባዕ፣ ካፊ ቅዛእ ለቡ ነብረ ኢንስአት ምንላ፣ ዲብ ዐመሲ እብ መደጋጋም ለልትርኤ ጌጋታት ክምቱ እንደ ሸርሐው መጅተማዕ እግል ልፍዛዕ አትፋቀደው። እት መደት ዕምስና እብ ለመድ እብ ዐመሲ ለትገብእ እስክ እላ ዋጅብ ሕፍዝ ሕክምና ለኢገብአት እግላ ተነት፣ እብ ፍንቱይ ዲብ ለሰልፍ አርበዕ ወርሕ ዕምስና ለዕምስና እግል ሊጊስ መቅደረት ሰበት ተዓቤ ምን ኢትስሕን ክም ለሐይስ ለሰብ መቅደረት እብ ተውሳክ መክሮም። እትሊ ወቅት እሊ ዲብ ቤት ወሊድ ሰኒ እት ነቅስ መጽእ ምንመ ሀላ፣ አስክ ሕክምና ዲብ ለራትዕ ወቅት ኢመጽእ፣ ክምሰልሁመ ክሽቦ ወብዕድ ዲብ አዋልድ አንሳት ለጀረ ኤዝያይ ለመድ ለለአተልዩ መሻክል እት መደት ሕርስ እግል ዓፍየት እም ወግርዝ ዲብ ብቆት ለካረ ክምቱ እንደ አሸረው፣ እሊ እግል ልስረት ለገብአ አትፋዝዖት እግል ልተረድ ፋነው። ለሰብ ምህነት ዲብ ደንጎባ ሐሊብ እም መናፍዐት ብዙሕ ሰበት ቡ፣ እማት እብ ለትትቀደረን እብ ፍንቱይ ህዬ ዲብለ ሰልፍ ስስ ወርሕ እግል ግርዝ ሐሊብ እም እምበል ወሱክ ነብራ እንደ አጥበያሁ፣ ደማነት ዐቦት ግርዝ እግል ለአክድ አትፋነው። ሐምደኪ መንሱር ዐስማን። እት አቅሊም ዐንሰበ እብ ወክድ ወክዱ ልትሸቀ ለሀለ ከዛናት ወልትሀየብ ለሀለ መሓደራት ምህነት ሐርስ ዲብ ዐማር ጀራዲን ፍገሪት ውቅል ወደ ክምሰል ሀላ መዐምረት ሰብ ጀራዲን ሐበረው። ዲብ ድዋራት ገርበት ምዴርየት ገለብ ወደቂ ዐንዱ ምዴርየት ዔለበርዕድ ለአሸቁ ፈዳብያም ሐረስቶት እት ረአስለ ወድዉ ለህለው ካድም ኖሶም፣ ሰዳይት ውዛረት ሐርስ ወብንየት ከዛናት እብ ንየት ሰኔት እግል ልሽቀው ክምሰል አትናየተዮም ሐበረው። እተይ ሰኒ ፍገሪት ሽቅል ሰኒ ክምሰልቱ ለሐበረ ምን ስካን ገለብ አሰይድ መሐሙድ መሐመድ ጅሜዕ፣ እብ ኦሮት ቀፎ ለአንበተዩ ተዋብ ንህብ አዜ በዐል አርበዕ ቀፎ እንደ ገብአ፣ እተይ መዓር ሰኒ ዲብ ዕዳገ ዲብ ለአዘበ መናበረቱ እግል ለአስኔ ክምሰል ቀድረ አፍሀመ። እምበል እሊመ ዲብ 3.5 ሄክታር ዝያድ 700 ለገብእ ዕጨይ ፍሬታት ዛርእ ክምሰል ሀለ ወደሐ። ዲብ ደቂ ዐንዱ ለነብረ ሰይድ መስፍን አብርሃ እብ ጀህቱ፣ ምስል ሰብ ምህነት ዲብ ልትፋሀም ወተጃርብ ዲብ ነስእ፣ ዲብ ሕዱድ አራዲ ሐምለ ወፍሬታት እንዴ አግመላ፣ ዲብ ለሔሰት ሓለት ክምሰል ሀለ ወደሐ። ወካይል ሐርስ እብ ጀሀቶም፣ ለሐረስቶት እብ ሰብ መቅደረት ለትትሀየቦም ምክር እብ ዋጅብ እንደ ታብዐው፣ ዲብ ዐውተ ክምሰል በጽሐው ዲብ ወድሖ፣ ሐረስቶት አርዛቅ ድዋሮም እብ ዋጅብ እንደ አመረው፣ ዲበ ወድዉ ወራታት ሕሱራም እግል ልግብኦ ትፋነው። ዲብ ምዴርየት ዐዲ ቀየሕ ሸባብ ምዩሎም ወመቅደረት ፍጥሮም ለለርኡ ዲበ ሳምን መትነዛም ሸባብ፣ ዕንዳቄነ ፈዛዐት ወሀደፍነ እግል ዐማር ዳይመት እት ሐንቴለ ትብል ስቅራት ምን ዮም 6 እስክ ዮም 9 ማርስ ገብአት። ዲብ ዮም 11 ማርስ እተ ገብአት መናሰበት ካቲመ፣ መስኡል ፈሬዕ መሕበር ወጠን ሸባብ ወደረሰ ኤረትርያ ምዴርየት ዐዲ ቀየሕ አሰይድ እብራሂም ባሮሌ እት ለአስመዐ ከሊመት፣ ለገብአት ሳምን እምር ለጸብጠ ጅግራታት ክምሰልሁመ ዕፌ ፈን ለትከምክም ክምሰል ዐለት ወደሐ። መስኡል መሕበር ወጠን ሸባብ ወደረሰ ኤረትርያ አቅሊም ግብለት አሰይድ ግርማይ ገብሩ እብ ጀህቱ፣ ሸባብ ስለል ናይላ መጽእ አጅያል እንደ ገብአው እግል ለአተላሉ፣ መሰል ሰኔት እንደ ገብአው ብቅዓም ሸባብ እግል አትናያት መስኡልየት ኩሉ ክምሰልተ አፍሀመ። ዲብ ደንጎባ፣ ምዲር ምዴርየት ዐዲ ቀየሕ አሰይድ ሀብታይ ተስፋዝጊ፣ ቅድረት ሸባብ እንደ ትፈተሸት፣ ዲብለ ትወቀለት ደረጀት እግል ትብጻሕ ለልትነዘም በራምጅ እብ እንትባህ እግል ልትከደም ዲቡ ዲብ ለሐብር፣ እዳረት ምዴርየት መጦር መሕበር ሸባብ ወደረሰ ክምሰል ህሌት አከደ። እተ መናሰበት እግላ ዲበ ትቀደመ በራምጅ ጅግረ ለተዐወተው ጀዋይዝ ልትሀየብ ዲብ ሀላ፣ ዲብ መዲነት ዐዲ ቀየሕ እግለ ጀኒት ሹሀዳ እምበል ድፍዕየት ስዋገት መኪነት ለተደርስ መድረሰት ሰወጎት መካይን አማን ሸሃደት ሐምዴ ተህየበት። ከበር እስትሽሃድ። ገዲም ምናድል ታደሰ ተስፋልደት ፍጡር ዲብ ዮም 11 ማርስ ዲብ 81 ሰነት ዕምሩ እብ ሕማም አስተሽሀደ። ዲብ ሰነት 1975 ዲብ ጀብሀት ተሕሪር ኤረትርያ ለፈግረ ወዲብ ሰነት 1986 ዲብ ጀብሀት ሸዕብየት ተሕሪር ኤረትርያ ለናደለ ምናድል ታደሰ፣ ዲብ መደት ንዳል ዲብ ዴሽ አገር፣ ወርሸት መዋሰላት ወወርሸት ብናእ፣ ሐቆ ሕርየት ህዬ ዲብ ውዛረት ብናእ ቅስም አትሳናይ ጽርግያታት እንዴ ትወዘዐ፣ እብ ለትፈናተ መናስብ ስልጠት ወመስኡልየት እግል ሸዐቡ ወወጠኑ እብ መትሰባል ለከድመ ምሕርባይ ቱ። ሸሂድ ታደሰ ተስፋልደት በዐል ፈራዕ ወእብ ስዕ ጀኒት ቱ። ዓደት ቀብሩ ህዬ ዮም 12 ማርስ ሰር ምዕል ዲብ መቅበረት ምሕርበት አስመረ ገብአት። ሸሪከት ብናእ ብድሆ እብ እስትሽሃድ ገዲም ነፈራ ሸሂድ ታደሰ ተስፋልደት ለአሰምዐየ ሐዘን ዲብ ሸሬሕ፣ እግል ዓይለቱ፣ መልህያም ንዳሉ ወመሻቂቱ ኤማን ወሰብር ለሀበኩም ትብል። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። እትሓድ አሮበ ወህንድ እትለ ሰነት ጎና እትፋቅ ሕር ትጃረት እግል ልፈርሞ ክምሰልቱ ሐበረው። ርኢስ መፈውድየት አሮበ ኡርሳላ ቮንደር ላየን ወርኢስ ውዘራእ ህንድ ናሬንድራ ሞዲ ዲብ ግርበት ለሐልፌና ወርሕ ፌብርዋሪ እብ ክሱስለ ቀድየት ጉሙያም ክምሰል ዐለው ዲብ ልትአመር፣ ሐቆሁ ህዬ ለሽቅል ዲብ መዓሉ እግል ልውዓል ኤታን ወቅት ክምሰል ወደው ትሸርሐ። ለእትፋቅ ዲብ ፍዕል ክምሰል ወዐለ፣ እቅትሳድ ክልኢቱ ለጀሃት እግል ልተረድ ዶር ወቁል ክምሰል ለሀለ እግሉ፣ ምን ጽባብሕ ድሉይ ለሀለ ጋር ቱ። እትሓድ አሮበ ወህንድ እብ ሰበብለ እትፋቅ ተጃረት ምን ሰነት 2021 ወእንሰር እተ ሀለ አውካድ ህድግ ዲብ ወዱ ክምሰል ጸንሐው ተቃሪር ለአሽር። አሜሪካ ዲብ እተይ ወፈርያት እትሓድ አሮባ ወሱክ ደራይብ እግል ቲደ ክምሰልቱ ሐቆለ ሸርሐት፣ ለእትሓድ ምስል ድወል ብዕድ ዕላቀት ትጃረት እግል ለአተርድ ከድም ክምሰል ጸንሐ ልትአመር። ሕኩመት ናይጄርያ እትለ ሰነት ጎና እቅትሳድላ ደውለት እብ 4.6 ምእታይት እግል ልዕቤ ትከድም ክምሰል ህሌት ሐበረት። ለበርናምጅ እግል ልትሐቀቅ ቅያስ ተስዲር ወክስአት ማል እግል ልትወቀል ወዐደድ ፈርያት ተስዲር ወብትሮል እግል ሊዚድ ክምሰልቱ ሕቡር ሀላ። እተ ሐልፈት ሰነት ዐደድ ዐቦት እቅትሳድ ናይጄርያ ሐድ 3.4 ምእታይት ክምሰል ዐለ ተቃሪር ለደውለት ወዴሕ። እብ አርዛቅ ብትሮል ታጅረት ላተ ናይጄርያ፣ ለርዝቅ እብ ሰበብ መሻክል አምን ወፈሳድ እቅትሳዳ እግል ልጠወር ክምሰል ለልትሐዜ ዶር ክምሰል ኢጸንሐ እግሉ ልትሸራሕ። እብ ሰበብ ለመሻክል ለበዝሐ ሸዐብ ናይጄርያ መትጸብራይ እደ ብዕዳም ክምሰል ጸንሐ ለልትአመር ቱ። ናይ ደንጎበ ከበር ኮሎምብያ። ዲብ ኮሎምብያ ለዘልመት ዝላም ድቅብት እብ ሰበብ ለብ አጅሬተ ብቆት ተርቅ ወሐራአት ምድር ከሳር አዳም ወመምተለካት ክምሰል ጀሬት ልትሸረሕ ሀላ። ዲበ ዲብ ግብለታይ አቅሊምላ ደውለት ለጀሬት ብቆት አስክ እላ 36 ነፈር ክምሰል ሞተው ወለበዝሐው ሰብ ሰልጠት ለሐበረው ሰብ ሰልጠት ሕኩመት ኮሎምብያ፣ ከበሮም ለኢደለ ሰበት ህለው፣ ዐደድ ማይታም እግል ልወስክ ክምሰል ቀድር ፈርሀት ህሌት። እምበል እሊመ፣ እብ ሰበብለ ብቆት ዲብ ብንየት ተሕትየት ደማር ክብድት ሰበት ጀሬት፣ አላፍ አንፋር ምን አብያቶም ክምሰል ሸዐተረው ልትሸረሕ ሀላ። ሕኩመት ኮሎምብያ፣ እብለ ብቆት እብ ክቡድ ለደምዐያ ድዋራት ዲበን ሻፍገት ብጽዐ እውጅት ክምሰል ህሌትመ ልትአመር። ኮሎምብያ እብ ብቆት ተርቅ ወሐራአት ምድር እብ ትሉሉይ ምና ልትደምዐ ድወል ላቲን አሜሪካ ተ። ከሐይሳም ወሐይሳት አክባር እግል አትምም አርእሱ እብ ድግማን። ጋሽ በርከ አርዝ ቀዛለበ ሙነት ዲብ ኩሉ ወእግል ኩሉ እግል ትትባጸሕ መሕበር ጎማት ገብአ። ዲብ ምዴርየት ሀይኮተ ውርስ ዓዳት ወአክቤሁ ለአከስስ ተጅሜዕ ገብአ። ወላድያት ቀደም ዕምስናሀን ቴለል ዓፍየተን እግል ልድለየ ምክር ትትሀየበን። ህንድ ወእትሓድ አሮባ እትፋቅ ሕር ትጃረት እግል ልፈርሞ ልትፋህሞ። ሕኩመት ናይጄርያ እቅትሳዳ እግል ትወቅል ትትጻገም ህሌት። ዲብ ኮሎምብያ እብ ተረቅ ወሀራአት ምድር ከሳር ዲብ አዳም ወመምተለካት ጀሬት። ሓይሳም ወሓይሳት ናይ እለ ሰዓት አክባር ዲላ ተምም። ምሴት ኬሮ በርከት ምስል ለተሌ በራምጃትና።